इसके लिए आप अपने सुझाव post box number 111, Akashvani Delhi को भेज सकते हैं। इसके अलावा नमो ऐप या माई गोव के ओपन फोरम में पोस्ट कर सकते हैं। तो याद रखें, रविवार 29 जनवरी सुबह 11 बजे मन की बात। ཇུ་ལེ། ཕི་ཏོ་གནས་ཚུལ་གུན་ནང་པོ་ང་འཇིགས་མེད་དང་མོ་ཚང་མ་སང་སྔུན་ལ་གནས་ཚུལ་ཁག་ཆ་གུན། ཀ་མི་ཤི་ནར་སེ་ཀེ་ཊི་རི་ཨ་ཇིད་ཀུ་མར་སཱ་ཧུའི་དྲན་ཆུའི་HRG གུན་ནི་སྟ་ཏོག་ག་ཚད་ལེན་ན་མཛད་དེ་ནོག། ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་རྫོང་ངི་ནང་གོ་གནས་སྟོང་པ་གུན་སྐང་ཅེས་སང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དོག། ཡང་ལེ་པུ་ལིས་སི་ཧྲུག་གཞི་སྣ་ཚོགས་སྦྱོར་ཁན་ནི་ལྡན་ནི་ཀ་ལས་འགུལ་གུན་ཕྲང་སྤོ་ནང་མཉམ་པོ་ཧྲུལ་ཏེ་སེལ་ཐབས་ཨ་ཕིང་ཞིག་བཏང་ནོག། ཀ་ས་ད་གནས་ཚུལ་གུན་ཞིབ་གསལ་ནང་མཉམ་པོ། ལ་དྭགས་གཞུང་ང་ཟེ་འཐུང་ཆུའི་སྐོར་རི་ཀ་མི་ཤི་ནར་སེ་ཀེ་ཊི་རི་ཨ་ཇིད་ཀུ་མར་སཱ་ཧུའི་དང་ལ་དྭགས་སི་ནང་ང་སོ་མ་ཅོ་ཅེས་ཅན་དང་འགྲུལ་ལེན་མེད་ཁན་ནི་དྲན་ཆུའི་འཆར་གཞི་མང་པོ་ཞིག་གི DPR མཛད་དེ་ཡོད་ཁན་གུན་ལ་གཟིགས་རྟོག་ལེན་ན་མཛད་དེ་ནོག། ཨི་ལས་ཁུངས་སི་ལ་དྭགས་ཝ་ཊར་བི་ཇན་2047ནི་འཆར་གཞིའི་དམིགས་གཞི་ནང་བཞིན་དྲན་ཆུའི་ཁྱུད་ལ་དྭགས་སི་ནང་ང་ཡོང་ཅེས་ཅན་ནི་ལོ་ལྔའི་ནང་ང་གསུམ་ལྡབ་ཨ་ཅོ་ཅེས་ཨིན་ནོག། Kargil Subordinate Service Recruitment Board བརྒྱུད་དེ་རྫོང་ངི་ནང་གོ་གནས་སྣ་ཚོགས་སྐང་ཅེས་ནང་འབྲེལ་ཏེ་དང་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། ཨི་ཚོགས་པའི་ནང་ང་འཛིན་སྐྱོང་གུན་རྫོང་དཔོན་དང་གཞན་ལས་ཁུངས་སོ་སོའི་དཔོན་པོ་གུན་བཞུགས་ཏེ་ཡོད་པིན། ཨི་སྐབས་ཨེམ་པློའི་མེནཊ་ལས་ཁུངས་སི་ངེས་སྟོན་པ་གཞོན་པ་ལས་ཁུངས་12སི་གོ་གནས་451གུན་ཁྱབ་བསྒྲགས་ཅོ་ཁན་གུན་ནི་སྐོར་ལ་ཤད་ད་མཛད། मिस आउट कर जाएंगे। इसी तरह सर, ये सारे department public works के हमारे पास 14 पोस्टें हैं जी, उसमें से 16 हमने करके रखी हुई हैं sir advertise. ALC की इसमें भी एक है सर। तो एनिमल हस्बेंड्री की 48 थी सर, उसमें से हमने 45 कर की वजह से नहीं, जो भी दो कैटेगरी में पेंडेंसी है वो तो हमारे लेवल पे नहीं है सर। एक GAD से क्लियर ཡུལ་ལི་ལྡན་ནི་ལྡེམ་ཤོག་ཕང་ཁན་གུན་ནི་ཞག་13པ་ཇན་ཝ་རི་ཚེས་25འི་ཞག་ཡུལ་གང་པོའི་ནང་རྩི་ཅེས་ཨིན་ནོག། ཨིན་ན་ཙོགས་ལ་འི་ཞག་པོ་ལེ་རྫོང་ངི་ནང་སྣ་ས་སྣ་ཚོགས་ཤིག་ག་རྩི་ཅེས་ཨིན་ནོག། ཡང་མེ་བྷ་རད་ཧུང་ཞུ་ཁན་ནི་ལྷུ་བའང་མཛད་སྒོ་སྣ་ཚོགས་སི་ཀ་སལ་ཅེས་ཨིན་ནོག། འི་ཞག་པོ་ལོ་18ལོན་ཁན་ཁྲོམས་མི་གུན་ནི་མིང་ལྡེམ་ཤོག་ཕང་ཁན་གུན་ནི་མིང་ཐོའི་ནང་ང་བཅུག་ཅེས་སི་དམིགས་གཞི་ནང་མཉམ་པོ་རྩི་ཡ་མཛད་ད་ནོག། དཔལ་ནཱ་ལེནྡྲའི་ཆོས་ཚོགས་སི་དབུ་ཁྲིད་དི་ནང་ང་ཕྱི་ཟླ་ཇན་ཝ་རི་ཚེས་18དང་19འི་ཞག་ལེ་ཆོས་གཙུག་ལག་ཁང་ངི་ནང་ང་ལི་ཀིར་དགོན་པའི་བླ་མ་དབུ་ཆོས་དང་དགེ་འདུན་པ་གུན་དང་དད་ལྡན་མི་མང་ས་མང་པོ་ཞིག་གིས་སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་མཆོག་གི་སྐུ་ཚེ་བསྐལ་བརྒྱར་བརྟན་ཅེས་དང་སེམས་ཅན་ནད་པ་གུན་མགྱོགས་པ་ནད་ནས་ཐར་ཅེས་སི་ཕི་ཡ་སྒྲོལ་མའི་གཟུངས་སྔགས་དང་ཡི་གེ་དྲུག་མ་དུང་ཕྱུར་སྔ་ཏོག་ཆུ་ཚོད་9ན་ཕེད་ནས་ཕ་ལ་བསགས་སྒྲུབ་མཛད་དེན་ཞིག་བཏང་ཨིན་ནོག། སྟེཊ་ཊེག་སིས་ཌི་པཱརޓ་མེནཊ་ནི་དཔོན་པོ་མེ་ཧ་བུབ་ཨ་ལི་ཁཱན་ནི་བཀའ་ནང་བཞིན་ཀར་གིལ་ལི་ནང་ང་དང་ནེ་ཕ་ལ་ཞག་གཉིས་སི་GSTསྐོར་ལ་ཧ་གོ་བཏང་ཅེས་དང་སྦྱོང་བརྡར་ཞིག་གི་གྲ་སྒྲིག་མཛད་དེ་ནོག། ཌིག་རི་མའི་ནང་ང་སྟེཊ་ཊེག་སིས་ཨོ་ཕི་སར་དང་ཨིན་སྤེག་ཊར་སྟེཊ་ཊེག་སིས་གུན་ནི་ཁག་ལེན་ན་མཛད་དོག། नेचर का जेसीबी लाते हो आप, नहीं मिलेगा, क्योंकि काम जेसीबी का था ही नहीं। तो जेसीबी किस लिए लाया? ये ख्याल, ये चीजें समझने में दिक्कत हो तो उसको अपने नोटबुक में नोट कर लीजिए। At the end of the session हम आपके जो भी यहाँ पे कंफ्यूजन्स होंगे, वो हम उसको दूर करने की कोशिश करेंगे। CDPO ཁལ་སེས་སྤེལ་ཁན་ནི་སར་པེ་ལི་གི་ནང་བཞིན་ཧ་ནུ་པ་ཊི་ནང་ཨང་གན་ཝ་ཌི་ཝར་ཀར་རི་གོ་གནས་སི་ཕི་ཡ་སྙན་ཞུས་གུན་ལེན་ཅེས་སི་ནོག་ཞུ་བ་མཛད་དུག། རེ་ལྟོས་པ་གུན་བུ་མོ་ལོ་18ནེ་35འི་བར་ལ་ཡོང་གོ་ཤེས་སི་ནོག་ཞུ་དུག། ཐུགས་འདོད་ཡོད་ཁན་ནི་རེ་ལྟོས་པ་གུན་ནི་རང་རང་སྙན་ཞུས་གུན་CDPO ཁལ་སེ་ལས་ཁུངས་ལ་འཕྲོད་ཅུག་གོས་ཞུ་བ་མཛད་དུག། ལེ་པུ་ལིས་སི་སའི་བར་ཀྲའིམ་ཡུ་ནིཊ་དི་སྔོན་མ་ལོའི་ཌི་སེམ་བར་ཚེས་28འི་ཞག་ག་ཧྲུག་གཞི་འབྱོར་ཁན་ནི་ལྡན་ནི་ཀ་ལས་འགུལ་ཧྲུལ་ཁན་ནང་བཞིན་འི་ཧྲུག་གཞི་མཛད་ཁན་ནི་སྒོར་111,500ལོགས་སེ་ཁོང་རང་ཨེ་ཀའུན་ཊི་ནང་ང་སླེབ་ཅུག་ ཅེས་སི་ནང་ང་ཕྲང་སྤོ་ལུས་ཏེ་ནོག། ཨིན་ན་ཞག་ག་མི་ཞིག་གི་མོ་བཱའིལ་སྟོར་ཁན་ནི་ཧྲུག་ཞིག་འབྱོར་ཁན་ནི་ལྟ་ནེ་ཀ་རྩད་གཅོད་བཏང་སྟེ་ཁོང་ངི་མོ་བཱའིལ་བོ་ལོགས་ཏེ་ཁྱོང་ཅེས་སི་ནང་ཕྲང་སྤོ་ལུས་ཏེ་ནོག། མདང་ཀར་གིལ་ལི་SHO ཚེ་དབང་བསྟན་འཛིན་ནེ་Butcher Association of Kargil ནང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཤ་བཙོང་པའི་ཚོང་ཁང་ཀུན་ལ་མོ་བོར་ཅེས་དང་རིན་མཐོ་ཀུན་ཐོང་ཅེས་སི་ཀ་སྟན་ཏེ་བོར་ཅེས་སི་ཀ་སྤེལ་ལ་མཛད་དེ་ནོག། འི་ཚོགས་པའི་ནང་Food Safety དང་Food and Supply ལས་ཁུངས་སི་དཔོན་པོ་ཀུན་ནེ་སང་ཁག་ལེན་ན་མཛད་དེ་ནོག། अब हम इंस्पेक्शन के लिए भी, राउंड के लिए भी आएंगे, देखेंगे साफ सफाई है कि नहीं, कुछ फर्क पड़ा ही नहीं पड़ा, शुक्रिया। བར་སུ་མིན་ཇི་སྤྱི་འཐུས་གུ་ལམ་མེ་ཧེ་དི་ཤེག་གི་ཁམས་སི་སོ་ནས་རིགས་ཀྱི་ནང་ང་ཨོག་སི་ཇན་ཀོན་སེན་ཊྲེ་ཊར་བདུན་ཀུན་བགོས་ཏེ་སལ་ལ་མཛད་དེ་ནོག། གླེ་ནང་ང་DPS Society AHRD Center རི་ཕྱོགས་ནེ་ཞག་མ་གསུམ་མི་ལས་གྲྭ་གྲ་སྒྲིག་མཛད་ཁན་བོའི་ནང་ང་DPS ལི་ངེས་སྟོན་པ་ནི་རཇ་བི་ཤྭ་སི་ཁག་ཐུགས་ས་མཛད་དེ་ནོག། འི་ལས་གྲྭའི་འགོ་འཛུགས་རྟེན་འབྲེལ་ཨིས་རོའི་ཁྲི་པ་ཟུར་པ་ཌོག་ཊར་ཀེ་ཀ་སྟུ་རི་རང་ག་ནེ་མཛད་དེ་ནོག། KD Adventures སི་འཐུས་མི་དགུ་ཅན་ནི་སྡེ་ཞིག་ཅ་དར་ཊེག་བརྒྱུད་དེ་སྐྱོད་ད་མཛད་དེ་ཉེ་རགས་སི་ཆུམ་ཆར་རི་མདུན་ལ་ཕིཊ་400 རིང་སི་རྒྱ་གར་རི་མདོག་གསུམ་ཅ་དར་སྤར་ར་མཛད་དེ་ནོག། आप भी जाओ, आप भी जाओ। चलो, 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 चलो। तो केडी, उधर से क्लोज करो, थैली में डालो डायरेक्ट। भारत माता की जय। भारत माता की जय। སྲིད་བློན་ན་རེན་དར་མོ་དི་ཇན་ཝ་རི་ཚེས་19འི་ཞག་ག་མུམ་བའི་མེ་ཊྲོའི་ཁག་གཉིས་པའི་འགོ་འཛུགས་རྟེན་འབྲེལ་མཛད་ཅེས་ཨིན་ནོག། འི་སྟིང་ནེ་སྐྱ་རེ་ནི་ཐོག་ནེ་མུམ་བའི་ནང་རོགས་ཆེན་མོ་ཞིག་ལེབ་ཅེས་ཨིན་ནོག། जब 7-8 साल पहले जब मैं MMRDA में था, तब लाइन 1 की हुई थी। हमने ट्रायल रन लिया था और इसी को जोड़ के हम लोग अभी 19 तारीख को आदरणीय प्रधानमंत्री महोदय के हाथ कर कमलों से हम लोग इसका उद्घाटन कराने वाले हैं। और दूसरी बात ऐसा है कि ये पहले बार मुंबई में एक मेट्रो नेटवर्क का काम अभी हो रहा है। पहले आइसोलेटेड एक लाइन था और फेज 1 का वो भी आइसोलेटेड थे और ये एक लाइन से दूसरा लाइन का जाने का सवाल ही पैदा नहीं होता था। अभी total metro network 2A, 7 और लाइन नंबर 1, तीनों मिलके एक नेटवर्क तैयार हो रहा है और उसका रिजल्ट पब्लिक को, आम जनता को ये मिलने वाला है कि नॉर्थ साउथ प्रवास होने वाला है, सफ़र हो सकता है और ईस्ट वेस्ट का भी सफ़र होने वाला है। जैसा कि वर्सोवा, अंधेरी, इस घाटकोपर से लाइन को हम लोग दहिसर, अंधेरी, दहिसर और गुंडावली हम लोग जोड़ रहे हैं। सो दहिसर से लेके घाटकोपर आदमी जा सकता है और दहिसर से लेके डीएन नगर जा सकता है और दहिसर से लेके वर्सोवा भी जा सकता है। सो ये जो है ना, पहला बार हो रहा है, ये इनका खासियत है। ཀར་གིལ་ལི་ནང་ང་CEC ཀབ་ཨའིས་ཧོ་ཀི་སྟིང་མཇུག་གི་འགྲན་བསྡུར་རི་ནང་ང་བུ་ཚ་གུན་ནི་ཁག་གི་ནང་ང་པ་ཤུམ་ཨེ་དང་བུ་མོ་གུན་ནི་ཁག་གི་ནང་ང་ཌའུན་ཧིལ་ཀར་གིལ་གུན་ནི་རྒྱལ་ཁ་ལེན་ན་མཛད་དེ་ནོག། पश्चिमी और आज फाइनल मुकाबले में एक दूसरे के आमने सामने है। करने में कामयाब फ्रेंड्स पश्चिम का जो संयम रखना हाथ है, वो धीरे धीरे यहाँ इख्तिताम पजीर हो रही है। को भी इनामात तकसीम होंगे। उसके बाद जो जश्न मनाना है आप लोग यहाँ बहुत बहुत मुबारकबाद देना चाहूँगा। आज फख्र से हमारा सर ऊंचा होता है जिस तरीके से यहाँ बेहतरीन खेल हमें देखने को मिला इन बेहतरीन दो टीमों का। इससे अब हमें जाहिर होता है कि हम यूटी लेवल पर भी नहीं बल्कि हम नेशनल लेवल पर जाके मुकाबले में हम हिस्सा ले सकते हैं। इसके लिए मैं तमाम प्लेयर्स को बहुत बहुत मुबारकबाद पेश करना चाहूँगा। हम 15-20 दिन से तैयारी चल रहे हैं, हमारे पास ग्राउंड भी नहीं है, बिना ग्राउंड के प्रैक्टिस के हम ग्राउंड में निकल चुके हैं। मुझे बहुत फख्र हो रहा है कि मुझे अपने प्लेयरों पे इतना फख्र हो रहा है। बिना गांव में, बिना ग्राउंड के हम यहाँ खेलने के लिए आया था। और रिंग्स तो अब हर रिंग को मेंटेन करना तो मुश्किल है, लेकिन कोशिश ये है कि हम ब्लॉक लेवल पे जो है जितने भी रिंग्स हैं उनको मेंटेन करेंगे और जिस कर भी रहे हैं तो इंशाल्लाह कोशिश करेंगे जिस तरह से हम जोश देख रहे हैं बच्चों में कि उसको बावजूद भी जो शौकीन यहाँ पे हम देख रहे हैं आपका, उससे ये लगता है कि ये एक बहुत ही पॉपुलर गेम जो है हमारे डिस्ट्रिक्ट में हुआ है और इसको बढ़ावा हम देने की कोशिश करेंगे। ལི་ནང་ཐོ་རེ་CCIS ཧོ་ཀི་ཅེམ་པིན་ཤིབ་ཨེ་16་པའི་བུ་ཚ་ཀུན་ནི་སྟིང་མཇུག་གི་འགྲན་བསྡུར་ལ་དྭགས་སྐའུ་ཊ་དང་ITBP གཉིས་ཀའི་བར་ལ་NDAC ཨའི་སི་ཧོ་ཀི་རིང་ཀ་སྔ་ཏོག་གི་ཆུ་ཚོད་དགུ་ནང་བཞི་བཅུ་ཞེ་ལྔའི་ཀ་འགོ་འཛུགས་ཆ་ཅེས་ཨིན་ནོག། སྲིད་བློན་ན་རེན་དར་མོ་དིས་དེ་རིང་སན་སད་ཁེལ་མ་ཧ་ཀུམ་ཁག་གཉིས་པའི་འགོ་འཛུགས་རྟེན་འབྲེལ་ཝར་ཅུ་ཨལ་བརྒྱུད་དེ་ཨུ་ཏར་པར་དེཤ་སི་བསྟི་རྫོང་ངི་ནང་མཛད་དེ་ནོག། विश्व के किसी भी देश की तुलना में यहाँ सर्वाधिक युवा हैं। युवा शक्ति ही भारत की पहचान है। फिर भी आजादी के बाद एक लंबे समय तक संसाधनों के अभाव में देश के युवाओं को अवसर नहीं मिल पाते थे। 2014 से पहले खेल प्रतिभाओं को अवसरों, ट्रेनिंग एवं कोच की कमी के चलते खेलों में भारत का प्रदर्शन बहुत ही साधारण रहता था। 2014 के बाद माननीय प्रधानमंत्री नरेंद्र मोदी जी ने युवा शक्ति की ऊर्जा और देश की प्रगति में उनका योगदान बढ़ाने के लिए उन्हें विभिन्न योजनाओं से जोड़ा। प्रधानमंत्री जी का मानना है कि जिस देश में मेजर ध्यानचंद जैसे महान खिलाड़ी रहे हों, वहां अनगिनत खेल प्रतिभाएं हैं। उनको अगर सही प्रशिक्षण और दिशा मिले तो विश्व स्तर पर भारत का नाम रोशन कर सकते हैं। युवाओं के शारीरिक और मानसिक विकास के लिए प्रधानमंत्री ने खेलो इंडिया और fit India movement चलाया और खेलों में गांवों के युवाओं को आगे लाने की मुहिम शुरू की। माननीय प्रधानमंत्री जी के मार्गदर्शन में उत्तर प्रदेश में खेल सुविधाओं का निरंतर विस्तार किया जा रहा है। मुझे खुशी है कि बस्ती में हमारे संसद के साथी भाई हरीश द्विवेदी जी की मेहनत से इतने विशाल खेल महाकुंभ का आयोजन हो रहा है। भारत के खेलों में परंपरागत, पारंगत स्थानीय खिलाड़ियों को ये खेल महाकुंभ नई उड़ान का अवसर देंगे। སྟིང་མཇུག་པའི་གནས་ཚུལ་ཁག་ཅིག་ཀུན་ཡང་ལན་ཅིག་ཀ་མི་ཤི་ནར་སེ་ཀེ་ཊ་རི་ཨ་ཇིད་ཀུ་མར་སཱ་ཧུའི་དྲན་ཆུའི་འཆར་གཞི་ཀུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། ཀར་གིལ་ལི་སྡེ་དཔོན་ཕེ་རོ་སི་ཨ་མད་ཁཱན་ནི་རྫོང་ངི་ནང་གོ་གནས་སྟོང་པ་ཀུན་སྐང་ཅེས་ནང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་ཏོག། ཡང་ལེ་པུ་ལིས་སི་ཧྲུག་གཞི་སྣ་ཚོགས་འབྱོར་ཁན་ནི་ལྡན་ནི་ཀ་ལས་འགུལ་ཀུན་ཕྲང་སྤོ་ནང་ཉམ་པོ་ཧྲུལ་ལ་མཛད་དེ་སེལ་ཐབས་ཨ་ཕིང་ཡིན་ཞིག་བཏང་ནོག། ལྷན་རྒྱས་སི་ན་ཀུན་ན་པོ་ཕི་ཏོ་གནས་ཚུལ་ཀུན་ཐོན་ང་དགོངས་པ་སལ་ལ་མཛད། ཇུ་ལེ།